ມື້ນີ້ເປັນມື້ດີເດ້ ມື້ນີ້ເດ້. ຮຽນເຊີນຈະເລີນພອນ. ມື້ນີ້ມື້ 15 ຄ່ຳ ເປັນມື້ທີ່ອົງສຳມາສຳພຸດທະເຈົ້າໄດ້ຕັດສະຮູ້. ໃຜອົງໃດທີ່ເຈດຕະນາ ໃນຕອນຍ່າງຈາລິກທຸດົງນີ້ ໃຜອິນຊີແຮງ ປະຕິບັດທຳບູຊາ ນິສະສິກ ບໍ່ນອນໝົດຄືນ ຜູ້ນັ້ນຈະໄດ້ອານິສົງຫຼາຍເດ້. ຖ້າຜູ້ໃດມື້ສຳຄັນແລ້ວບໍ່ຍອມປະຕິບັດທຳບູຊາແລ້ວ ມີແຕ່ເຫັນແກ່ກິນແກ່ນອນ ຍາກນັກທີ່ຈະເຂົ້າໄປສູ່ລົມລະອຽດໄດ້. ໃຫ້ເຮົາຕັ້ງໃຈ. ມື້ນີ້ເປັນມື້ເພັງ ມື້ດີ. ນະມັດສະການເດີ ພໍ່ແມ່ຄູບາອາຈານຂ້ານ້ອຍ ພະເຖລະ ຂໍໂອກາດເນາະ ນຳຄະນະສົງ ຈະເລີນທຳ ຈະເລີນພອນຍາດໂຍມ ຍາມຄ່ຳຄືນເນາະ. ມື້ນີ້ເປັນມື້ເພັງ 15 ຄ່ຳ. ໃຜເຂົ້າມາກະຂຽນບອກວ່າສຽງດີບໍ່ ໄດ້ຍິນຊັດເຈນດີບໍ່ເນາະ. ເປັນຈັ່ງໃດ? ມື້ນີ້ເປັນມື້ທີ 31 ໃນການຈາລິກທຸດົງຕາມຊົນເຜົ່າ ຕາມພູມລຳເນົາຊົນເຜົ່າລາວເທິງ ກະມາຮອດໄດ້ເວລາເກືອບ 25 26 ວັນເນາະ ເກືອບຈະເຂົ້າເດືອນແລ້ວ. ການ ການຄົບ ການສັນ ການບິນທະບາດ ການໄດ້ຍ່າງ ການດື່ມ ການສັນ ກະເປັນສິ່ງທີ່ສຸດໆ ທີ່ໄດ້ໃຫ້ເຮົາ ສຳລັບນັກປະຕິບັດ ໄດ້ເກົາກິເລດຕົວເອງສຸດຍອດ. ຄົງຈະບໍ່ພໍໃຈກັນຫຼາຍອົງໃນສິ່ງນີ້ເນາະ ເພາະວ່າລຳບາກ. ການບຳເພັນພຽນພາວະນານີ້ ບໍ່ໄດ້ປູດ້ວຍດອກກຸຫຼາບ ບໍ່ໄດ້ຊື່ນຊົມດ້ວຍຄຳສັນລະເສີນຍ້ອງຍໍ ມີແຕ່ຄຳທີ່ຂັດເກົາກິເລດຕົວເອງທັງນັ້ນເລີຍ. ການຄົບການສັນບໍ່ພຽງພໍ ການດື່ມນ້ຳ ການເຂົ້າທຸກສິ່ງທຸກຢ່າງ ການເດີນ ການ ມັນໄດ້ຂັດໄດ້ເກົາໝົດ. ນີ້ແຫຼະ ພໍ່ແມ່ຄູບາອາຈານເພິ່ນພາເຮັດ ພາກະທຳ ເພິ່ນລຳບາກກ່ອນເຮົາ ເຮົາຍຸກລຸ້ນລູກລຸ້ນຫຼານ ເຮົາກໍເດີນຕາມສາຍພໍ່ແມ່ຄູບາອາຈານ. ເຮົາຢ່າໄປຕິດໃນການຄົບການສັນ ຢ່າໄປຕິດໃນການລື່ນລົມກັບສິ່ງພາຍນອກ. ມັນເປັນແຄ່ພຽງເຮັດໃຫ້ເຮົາກິເລດສະບາຍຊື່ໆ. ເພາະວ່າສິ່ງໃດທີ່ມັນເປັນອະນິດຈັງ ເປັນຂອງບໍ່ທ່ຽງ, ສິ່ງນັ້ນນັກປະຕິບັດກໍຕ້ອງເປັນທຸກ. ສິ່ງໃດເປັນທຸກ, ສິ່ງນັ້ນເປັນຂອງວ່າງເປົ່າ. ຖ້າວ່າໃຜປະຕິບັດແລ້ວ ໃຜເຫັນຄວາມບໍ່ທ່ຽງ ເຫັນຄວາມເປັນອະນິດຈັງໃນໂລກໃບນີ້ ຜູ້ນັ້ນນະໄດ້ອານິສົງມາກມາຍມະຫາສານ. ເຫັນອະນິດຈັງນີ້ ຄືການຈິດເຮົາບໍ່ທຸກໃດ໋. ບໍ່ແມ່ນວ່າເຮົາຈົ່ມເປັນຕົວໜັງສື ອະນິດຈັງບໍ່ທ່ຽງ ອະນິດຈັງບໍ່ທ່ຽງ ແຕ່ວ່າຈິດເຮົາທຸກ ມັນກໍບໍ່ແມ່ນອະນິດຈັງໃດ໋. ເວລາເຮົາຍ່າງຈາລິກທຸດົງ ເກີດໃນຈິດເຮົາປະຕິຄະ ການຍາດໂຍມຖວາຍສິ່ງໃດບໍ່ໄດ້ດັ່ງໃຈ ມັນເປັນທຸກບໍ່? ເວລາຖວາຍນ້ຳໜັກໆນີ້ ໃຫ້ເບິ່ງມັນໄດ໋. ສິ່ງນັ້ນນະ ສິ່ງທີ່ຂອງທຸກອະ ສິ່ງທີ່ມັນບໍ່ພໍໃຈອະ ຖ້າເຮົາຝືນມັນໄດ້ ເປັນຂອງອະນິດຈັງ ເປັນຂອງທຳມະຊາດອະ ເຮົາຈະພໍ້ຄວາມສຸກຢ່າງມາກມາຍມະຫາສານເລີຍ. ເພາະວ່າມັນໄດ້ຂູດໄດ້ເກົາກິເລດເຮົາ ໄດ້ຂັດໄດ້ຝືນ. ສັນນີ້ ການສັນກະ ທາງຊົນເຜົ່າເພິ່ນກະບໍ່ເຄີຍໃສ່ບາດ ອາຍຸຄືມື້ເຊົ້ານີ້ຄືກັນ 80 70 60 ເພິ່ນບໍ່ເຄີຍໃສ່ບາດລູກເອີຍ. ຂ້ານ້ອຍບໍ່ເຄີຍ ຂ້ານ້ອຍຖືແຕ່ສາສະໜາຜີ. ແລະທີນີ້ ເຮົາຊິເຮັດຈັ່ງໃດອະ? ຊິມີປັນຍາສ່ຳໃດ? ຊິອະນຸເຄາະເຂົາ? ຊິເວົ້າສັດຈະຄວາມຈິງໃຫ້ເຂົາຟັງ ໃຫ້ເຂົານັ່ງຮັບຟັງໄປພິຈາລະນາໄດ້. ຜູ້ໃດມີສະຕິປັນຍາທີ່ຈະເອົາເລື່ອງລາວຂອງພະພຸດທະເຈົ້າໄປເວົ້າເລື່ອງສັດຈະຄວາມຈິງໃຫ້ເພິ່ນຟັງ ແລ້ວເຂົານັ່ງຟັງດ້ວຍຄວາມນອບນ້ອມ ດ້ວຍຄວາມໄປພິຈາລະນາ ຜູ້ນັ້ນມີປັນຍາ ວ່າສິ່ງນີ້ມັນເປັນເລື່ອງຈິງ ວ່າສິ່ງນີ້ມັນບໍ່ແມ່ນເລື່ອງຈິງ ມັນເປັນສິ່ງທີ່ເຊື່ອຖືກັນມາຫຼາຍພົບ ຫຼາຍຍຸກຫຼາຍຄົນ ແລ້ວກໍຕາມໆກັນມາ. ກໍຍ້ອນຫຍັງ? ຍ້ອນຄວາມເຊື່ອ ຍ້ອນຄວາມເຊື່ອແລ້ວກໍບໍ່ເຈີຄວາມຈິງ. ເມື່ອບໍ່ເຈີຄວາມຈິງແລ້ວກໍຈັ່ງໃດບາດນີ້? ມັນກໍມືດມົນ ຄົນຕະການ ອະວິຊາຄອບນຳ ເຮັດໃຫ້ເຮົານີ້ວົນວຽນວ່າຍຕາຍເກີດໃນວັດຕະສັງສາລະວັດນີ້. ຍ້ອນຫຍັງ? ຍ້ອນເຮົາຫຼົງເດ້ ຫຼົງວ່າເລື່ອງນີ້ແດ່ ຫຼົງເລື່ອງນັ້ນແດ່ ໄປວ່າເປັນເລື່ອງຈິງ ແຕ່ງົມໄປໝົດເລີຍ ແຕ່ເຮົາບໍ່ເຈີຈັກເທື່ອ. ນີ້ແຫຼະ ເຮົາຈຶ່ງວ່າ ການມາຈາລິກທຸດົງນີ້ ຖາມຊົນເຜົ່ານີ້ ເກີດທຸກເວທະນາຢ່າງສູງສຸດເລີຍ. ເກີດໃຫ້ເຮົາເຫັນຈິດເຫັນໃຈຕົວເອງ ເຫັນຄວາມທຸກ ເຫັນຄວາມອົດທົນ ເຫັນທຸກສິ່ງທຸກຢ່າງ ສິ່ງທີ່ເຮົາບໍ່ເຄີຍເຫັນ ເຮົາກໍໄດ້ເຫັນ ສິ່ງທີ່ເຮົາບໍ່ເຄີຍພໍ້ ເຮົາກໍໄດ້ພໍ້ ສິ່ງທີ່ເຮົາບໍ່ເຄີຍໄດ້ສັນ ເຮົາກໍໄດ້ສັນ ນ້ຳສ້າງບໍ ນ້ຳກອກບໍ ຖ້າເຮົາບໍ່ສັນເດ້ ເຮົາກໍໄປບໍ່ລອດ ເພາະວ່າຮ່າງກາຍນີ້ຕ້ອງລ້ຽງດ້ວຍນ້ຳ ດ້ວຍໂພຊະນະອາຫານ. ເຖິງເຮົາຈະບໍ່ສັນເຕັມທີ່ ເຮົາກະພໍເອົາຮ່າງກາຍນີ້ປະຄອງໄປໄດ້. ໃຫ້ເຮົາເບິ່ງ ເວລາທີ່ເຮົາສັນບໍ່ອີ່ມ ບໍ່ໄດ້ດັ່ງໃຈເຮົາ ແຕ່ລະມື້ສັນແຕ່ໝີ່ບໍ ຜັກບໍ ນີ້ແຫຼະເປັນອາຫານວິເສດຂອງນັກປະຕິບັດເຮົາ. ຄືວ່າຈັ່ງຊັ້ນ ເພາະວ່າຮ່າງກາຍຂອງເຮົານີ້ນະ ຖ້າສັນຂອງໜັກນະ ນິວອນມັນຈະເຂົ້າເດ້ ມັນຈະງ່ວງນອນເດ້. ຖ້າສັນຂອງເບົານະ ຮ່າງກາຍນະ ເຮົານັ່ງນິ່ງໆ ດຶງລົມໄປປຸບນີ້ ໂຕຈະເບົາ ດຶງລົມຈະຫງາຍເລີຍ ນິວອນກໍຈະບໍ່ເຂົ້າ ເຮົາຈະຝຶກສະຕິໄດ້ເຫິງໄວ. ການຝຶກນີ້ ຝຶກທຸກສິ່ງທຸກຢ່າງເດ້. ແມ່ນວ່າການຍ່າງ ການຍາດໂຍມຖວາຍຂອງໜັກໆ ເວລາຖວາຍຂອງໜັກໆ ມັນບໍ່ພໍໃຈ ເຂົາເວລາຖວາຍເງິນນີ້ ມັນປຶ້ມໃຈ ມັນພໍໃຈ ຍິນດີກັບປັດໄຈສີ່. ຍິນດີແລ້ວປຶບ ອາຍຸ ວັນໂນ ສຸຂັງ ພະລັງ ມັນພູມໃຈເດ້ ເບິ່ງມັນຄັກໆໄດ໋. ຄັນເວລາຖວາຍຂອງໜັກ ໜ້າບູດຈຸກູຢູ່ ລາຄະມັນເກີດເລີຍ ປະຕິຄະໃນຈິດໃນໃຈແຫຼະ. ເຮົາຕ້ອງເບິ່ງມັນ ທຸກສິ່ງທຸກຢ່າງເປັນບຸນເປັນກຸສົນໝົດ ເປັນຝຶກຈິດຝຶກໃຈໝົດນະ. ຈະສຽງກະທົບທັງກັນລະຍານະມິດລະບໍ ສາມະເນນບໍ ຫຼືວ່າທຸກສິ່ງທຸກຢ່າງ ມັນເປັນໃຫ້ເຮົາເປັນປັນຍາໝົດ. ໃນການຍ່າງຈາລິກຕົງໃນແດດ ກາງແດດຈ້າ ຄືມື້ນີ້ແດດສຸດໆ ຮ້ອນກໍຮ້ອນ ພິສູດເລີຍ ປົດເກີບເລີຍ ໃສ່ມັນ ໄອ້ຫຍັງມັນຮ້ອນ ຖາມມັນ ຈິດຮ້ອນບໍ່ ຫຼືຮ່າງກາຍຮ້ອນ? ຄັນເກີດວ່າເຮົາຍ່າງຮ້ອນໆນະ ຈິດເຮົາບໍ່ຮ້ອນນະ ຖອດເກີບນະ ເຮົາຍ່າງໄປໄດ້ສະບາຍເລີຍ ສະແດງວ່າຈິດເຮົາເລີ່ມລະ ເລີ່ມນິ່ງລະ ເລີ່ມສະຫງົບລະ. ກັບເວລານັ່ງສະມາທິຄືກັນ ຍຸງຂົບ ມົດຂົບ ແລະເຮົາເບິ່ງຈິດຕົວເອງ ມັນຟຸ້ງຊ່ານບໍ່? ມັນເຈັບ ເວທະນາມັນເກີດ ມັນທໍລະມານບໍ່? ເຮົາພິຈາລະນາດີໆ ຖ້າເຮົາທຳຈິດໃຫ້ນິ່ງເດ້ ອຸເບກຂາເດ້ ລອງອົດທົນດູ ລອງອົດທົນກັບເວທະນາເບິ່ງດູ ບໍ່ຕ້ອງຕີງ. ເຮົາພິຈາລະນາເລີຍນີ້ ເຮົາຖອນຕົ້ນໄມ້ນີ້ ເວລາມັນຖອນຂຶ້ນມານີ້ ມັນດ່າເຮົາບໍ່? ມັນບໍ່ພໍໃຈເຮົາບໍ່? ມັນບໍ່ມີເລີຍ ການປະຕິຄະ ການພໍໃຈຫຼືບໍ່ພໍໃຈ ມັນບໍ່ເຄີຍເວົ້າເລີຍ. ນີ້ເຮັດຈິດໃຈແບບຕົ້ນໄມ້ນີ້ ອຸປະມາອຸປະໄມໄດ້ເລີຍ ດິນຄືກັນ ເຮັດໃຈແບບດິນກໍໄດ້ ເໝືອນໃຈເໝືອນແຜ່ນດິນ ເຂົາຂຸດໄປໃສກໍໄປຫັ້ນ. ນີ້ແຫຼະການຝຶກຈິດ ໃຜຝຶກຈິດໃຫ້ໄດ້ຄືດິນ ຄືຕົ້ນໄມ້ ເຂົາຟັນກໍບໍ່ວ່າ ເຂົາກົນກໍບໍ່ວ່າ ໂອ້ໂຫ ຈິດນິ່ງ. ການຝຶກນີ້ ທຸກສິ່ງທຸກຢ່າງເປັນເຄື່ອງເກົາກິເລດໝົດ ຂັດກິເລດໝົດ. ສິ່ງໃດມັນບໍ່ພໍໃຈ ຍິ່ງເຮັດໃຫ້ມັນບໍ່ພໍໃຈ. ເບິ່ງຈິດມັນໄດ້ຍິ່ງຊັດເຈນເດ້ ຄັນມັນເຫັນມັນນີ້ໂຕ ເວລາແດດເຮົາປົດເກີບ ເວລາມັນຢາກເຂົ້າຮົ່ມ ເຮົາໃຫ້ມັນຢູ່ໃນກາງແດດ ເຮົາບໍ່ຕ້ອງໃຫ້ຕາມໃຈ. ເວລາມັນຢາກສັນນ້ຳເຢັນ ເຮົາໄປສັນນ້ຳອຸ່ນໃຫ້ມັນ ເບິ່ງຈິດມັນຄັກໆເບິ່ງ. ເວລາມັນຢາກສັນເຄື່ອງຊູກຳລັງ ເຮົາບໍ່ສັນ ເຮົາໄປສັນນ້ຳເປົ່າໃຫ້ມັນ ຂັດມັນ. ນີ້ຄືການຝຶກຈິດເດ້ ໃຫ້ມີສະຕິໄປຄຸມຄວາມຄິດ ມັນຈະບໍ່ຟຸ້ງຊ່ານ. ມັນຊິຮ້ອງດອກໃນຈິດມັນ ໂອ້ຍ ທຸກແທ້ເດ້. ແມ່ນຫຍັງທຸກບາດນີ້? ຮ່າງກາຍບໍ່ທຸກ ຫຼືວ່າຈິດທຸກ? ຕ້ອງພິຈາລະນາເດ້ ຄັນຈິດທຸກ ເຮົາເຫັນມັນທຸກເພາະຫຍັງ? ທຸກເພາະບໍ່ໄດ້ດັ່ງໃຈມັນ ແລ້ວມັນກໍເລີຍທຸກ. ເມື່ອມັນທຸກແລ້ວ ເຮົາຊິອອກຈາກທຸກໄດ້ບໍ່ບາດນີ້? ເຮົາພິຈາລະນາເບິ່ງ ໂອ້ ມັນທຸກດ້ວຍສິ່ງນີ້ ມັນເປັນຫຍັງມັນຈຶ່ງທຸກ? ເພາະວ່າຄວາມບໍ່ທ່ຽງທີ່ມັນບໍ່ໄດ້ດັ່ງໃຈມັນ ມັນກໍເລີຍທຸກ. ທຸກນັ້ນເປັນຂອງໃຜລະ? ແມ່ນຂອງອະນັດຕາ. ແລະເປັນຫຍັງມັນຈຶ່ງທຸກ? ຍ້ອນເຮົາຍຶດແຫຼະ ມັນເລີຍທຸກແຫຼະ. ຄືເຮົາບໍ່ພໍໃຈນີ້ ບໍ່ພໍໃຈສາມະເນນນີ້ ບອກມັນ ມັນບໍ່ໄດ້ດັ່ງໃຈ ມັນເປັນເດັກນ້ອຍນີ້ ແຕ່ເຮົາໄປທຸກກັບມັນ. ເມື່ອໄປທຸກກັບມັນແລ້ວ ເຮົາກໍບໍ່ຮູ້ຈັກຂອງທຳມະຊາດບາດນີ້ ເພາະທຳມະຊາດຂອງເດັກນ້ອຍມັນເປັນແບບນີ້. ເຮົາປັບກັບມັນ ໂອ້ ມັນເປັນຂອງທຳມະຊາດ ເຮົາບໍ່ໄດ້ດັ່ງໃຈມັນ ເຮົາກໍເລີຍທຸກ. ຄືພໍ່ຂາວ ມັນເຮັດສິ່ງທີ່ມັນພໍໃຈ ສິ່ງທີ່ມັນບໍ່ພໍໃຈມັນກໍບໍ່ເຮັດ ແລະເຮົາກໍໄປທຸກກັບມັນ ຢາກໃຫ້ມັນເຮັດໄດ້ດັ່ງໃຈເຮົາ. ຄືນີ້ໄດ້ດັ່ງໃຈຄືກິເລດເດ້ ຄືຕາມຄວາມພໍໃຈຕົວເອງ. ເບິ່ງມັນທຸກກ້າວເດ້ ຈິດນີ້ນະ. ຄັນຜູ້ໃດເຫັນຈິດຕົວເອງນະ ຜູ້ນັ້ນນະເຂົ້າເຖິງພະພຸດທະເຈົ້າ ເຂົ້າໃກ້ທີ່ສຸດເລີຍ. ເຮົາບໍ່ຕ້ອງໄປດັດ ໂອ້ ຮູ້ແລ້ວວ່າໝໍນີ້ມັນເປັນແບບນີ້ ທຳມະຊາດຂອງເຂົາແບບນີ້ ເຮົາດັດເຂົາບໍ່ໄດ້ແລ້ວ ເຮົາມາຫັນ ໂອ້ ປ່ອຍວາງ ທຳມະຊາດຂອງເຂົາເປັນແບບນັ້ນ. ໂອ້ໂຫ ຈິດເຮົານີ້ປະເສີດເລີຍ ເຮົາຈະບໍ່ມີມື້ທຸກເລີຍ. ເພາະວ່າເຫັນຂອງທຳມະຊາດເປັນອະນິດຈັງ. ນີ້ຄືຂອງທຳມະຊາດ ອັນນີ້ຄືຂອງຈິງ. ຂອງຈິງຄືຂອງບໍ່ຈິງນີ້ ໂຕນີ້ໄດ໋. ເຮົາຝຶກຈິດໂຕເອງນີ້ ຖ້າເຮົາຝຶກແບບໄປເສີມກິເລດໃຫ້ມັນ ມັນຢາກໄດ້ຫຍັງ? ຢາກສັນຂອງຫວານກໍໃຫ້ມັນສັນ, ຢາກສັນຂອງເຢັນກໍໃຫ້ມັນສັນ, ຢາກສັນທຸກສິ່ງທີ່ມັນພໍໃຈກໍໄປຊື້ໃຫ້ມັນສັນ. ອັນນີ້ບໍ່ແມ່ນພະກຳມະຖານເດ້, ບໍ່ແມ່ນນັກປະຕິບັດເດ້. ອັນນີ້ຄືຕາມໃຈກິເລດ ຄືບໍ່ແມ່ນເດ້. ນັກປະຕິບັດຕ້ອງຂັດກິເລດເດ້, ຂັດທຸກສິ່ງທຸກຢ່າງ ບໍ່ໃຫ້ມັນໄດ້ດັ່ງໃຈ ເພາະຢາກເຫັນໃຈມັນເດ້. ທຸກສິ່ງທຸກຢ່າງ ເຮົາຕ້ອງຂັດມັນ ຄືມັນຢ້ານຜີນີ້ ເຮົາຕ້ອງເຂົ້າຜີປ່າຊ້າ. ຖ້າເຮົາບໍ່ເຂົ້າຜີປ່າຊ້າເດ້ ເຮົາຊິຮູ້ຈັກວ່າເຮົາຢ້ານຜີ? ເຮົາກໍບໍ່ຮູ້. ຄືເຮົາຈະໄດ້ລູກເສືອນີ້ ເຮົາຕ້ອງເຂົ້າຖ້ຳເສືອ ເຮົາຈຶ່ງໄດ້ລູກເສືອ. ເທົ່ານັ້ນ ໂອ້ຍ ລຽບຮ້ອຍ ເຮົາຈະບໍ່ເຈີຫຍັງເລີຍ. ມັນໜາວກໍຕູບຜ້າຫົ່ມໃຫ້ມັນ, ມັນຮ້ອນກໍຫາສິ່ງເຢັນໆໃຫ້ມັນ ແລະ ເຮົາກໍຈະບໍ່ໄດ້ຮັບຮູ້ ບໍ່ໄດ້ລິມລົດຊາດຂອງມັນເລີຍ ວ່າມັນເປັນສິ່ງໃດສິ່ງໃດ ມັນເປັນຈັ່ງໃດ ມັນເປັນຫຍັງຄືຮ້ອນ ມັນເປັນຫຍັງຄືໜາວ. ເຮົາພິຈາລະນາ ເຮົາຫາຫຍັງ ເຮົາເຫັນມັນຄັກໆ ໃຫ້ເບິ່ງມັນຄັກໆ ມັນເປັນຫຍັງຄືຢ້ານຜີ? ເວລາມັນຢ້ານເປັນຈັ່ງໃດ? ຂາສັ່ນ ຫົວໃຈມັນເຕັ້ນຕຶບຕັບຕຶບຕັບ ຂາມັນສັ່ນອ່ອນໂຍບເລີຍ ຂົນໜາວຫົວລຸກຟ້ອງເລີຍ ເວລາມັນຢ້ານ ມັນຊິແລ່ນເລີຍ ມັນຊິຮ້ອງເລີຍ ສະຕິມັນຊິແຕກເລີຍ. ເຮົາຕ້ອງມີສະຕິຄຸມມັນໄດ໋. ຄືນີ້ ຢູ່ໃນຫ້ວຍຕອນນີ້ ຢູ່ໃກ້ຫົນທາງນັ້ນໜ້ອຍໜຶ່ງ ເຮົາເຂົ້າໄປທາງໃນພຸ້ນ ໝ່ອງໃດມີກົກໄຮ ໄປນັ່ງສະມາທິຜູ້ດຽວ ຂຶ້ນພູເຂົາກໍໄດ້ ຂຶ້ນໄປ ໄປເບິ່ງຈິດຕົວເອງ ເຮົາຈະເຫັນໄດ້. ຄືມື້ຄືນນີ້ຄືກັນ ມັນເປັນຜີປ່າຊ້າຮ້າງ. ຖ້າໃຜຢາກເຫັນຈິດຕົວເອງ ໄດ້ໄປໄດ້ ໄດ້ຍອມໄດ້. ຖ້າເກີດເຮົາບໍ່ໄປນະ ເຮົາຈະບໍ່ໄດ້ເຈີຫຍັງໃດ. ເຮົາວ່າ ມັນຊິບອກດອກ ກິເລດມັນຊິວ່າ ຄ່ອຍໆໄປ ອິນຊີຍັງນ້ອຍ ເຮົາຍັງບໍ່ທັນ ປັນສາຍັງອ່ອນ. ລໍໃຫ້ປັນສາແກ່ບໍ່? ລໍໃຫ້ອາຍຸມັນຫຼາຍ ໃຫ້ມັນເຖົ້າແລ້ວມັນຊິໄປ. ໂອ້ຍ ເຖົ້າແຮງໄປບໍ່ໄດ້ຊ້ຳ. ຍ້ອນຫຍັງ? ຍ້ອນວ່າມັນໜັກແລ້ວ ມັນໄປບໍ່ໄຫວແລ້ວ. ເຮົາໄປຕອນນີ້ແຫຼະ ຕອນທີ່ມີເຫື່ອມີແຮງ ຕອນທີ່ຍັງມີແຂງແຮງ ຕອນທີ່ວ່າອາຍຸເຮົາຍັງນ້ອຍນີ້ແຫຼະ ເຮົາມີກຳລັງໄດ້ປະຕິບັດ ໄດ້ຂັດ ໄດ້ເກົາ ໄດ້ຫັດ ໄດ້ຝຶກກິເລດຕົວເອງ ໄດ້ເບິ່ງຈິດເບິ່ງໃຈຕົວເອງ. ນີ້ແຫຼະຄືວິທີຂັ້ນທີສອງ ທີ່ເຮົາບໍ່ໄດ້ສະມະຖະ. ຄັນເຮົາໄດ້ສະມະຖະແລ້ວ ກຳລັງມັນຫຼາຍ ສະຕິມັນຫຼາຍ ມັນໄປຕັດຄວາມຄິດຄວາມປຸງແຕ່ງໄດ້ ມັນກໍສະບາຍ. ເມື່ອສະບາຍແລ້ວກໍ ເຮົາເຫັນຄວາມຄິດມັນກໍງ່າຍ ມັນກໍເຫັນໂຜ່ຂຶ້ນມາເລີຍ ມັນໃສປິງເດ້ ທຸກສິ່ງທຸກຢ່າງມັນໃສໝົດເດ້. ຄັນເຮົາໄດ້ສະມາທິສະມະຖະເດ້ ຖ້າເກີດເຮົາບໍ່ໄດ້ສະມາທິ ມັນຍັງຂຸ້ນ ຂຸ້ນແລ້ວເຮົາຫຼຽວ ຫຼຽວຫຍັງກໍບໍ່ເຫັນ ມັນຂຸ້ນເດ້. ຍ້ອນຫຍັງ? ຍ້ອນວ່າໂຕຂຸ້ນນັ້ນຄືອະວິຊຊາ ມັນປິດບັງເຮົາ ເຮົາຫຼຽວບໍ່ເຫັນ. ຍ້ອນວ່າກຳລັງສະມາທິສະມະຖະເຮົາໄປພໍໃຈກັບການ ໃນຄວາມຄິດດີໆ ໄປພໍໃຈໃນສັງຂານປຸງແຕ່ງດີໆ ແຕ່ພໍຕອນນັ້ນມັນກໍຢູ່ໝ່ອງຫັ້ນ ມັນກໍໄປຕໍ່ບໍ່ໄດ້ເດ້. ເພາະສະນັ້ນເຮົາຝຶກສະມາທິສະມະຖະນີ້ນະ ການນັ່ງນິ່ງໆໄປນະ ນັ່ງບໍ່ອຽງຊ້າຍອຽງຂວາ ຕັ້ງໂຕໃຫ້ຕົງ ດຶງລົມເຂົ້າປ່ອຍອອກ ແຄ່ຮູ້ຈັກຄວາມຮູ້ສຶກວ່າລົມເຂົ້າລົມອອກ ດຽວມັນຈະນິ່ງໄປ ນິ່ງໄປ ນິ່ງໄປ ຊົ່ວໂມງໜຶ່ງ 30 ນາທີ ໂຕແຂງເປກລະ ພິກເລີຍ ຂ້ານ້ອຍ ພິກລູກກະຕານີ້ ແລ້ວນຶກເຂົ້າມາໃສ່ພາບ ໃສ່ຫົວກະໂຫຼກນີ້ ຈະເຫັນເລີຍ ແຈ່ມແຈ້ງເລີຍ ໂອບສະໝອງ ກະດູກຂ້າງ ໂອບຕັບ ໂອບໄຕ ໂອບພຸງ ໂອບຫົວໃຈ ຈະເຫັນກະດູກງ່າມກົ້ນຂາວກາກສາກຢູ່ ກະດູກຂາ ກະດູກຫົວເຂົ່າ ຈະເຫັນຂາວຄັກສາກເລີຍ. ນີ້ຈະຕັດກາມລາຄະໄດ້ເລີຍ ເພັ່ງອະສຸພະໄດ້ເລີຍ. ໃຜຝຶກຈິດອະສຸພະນີ້ນະ ຈິດສູງອະ ເວລາເຂົ້າພີປະສານີ້ ໄປນັ່ງຢູ່ກອງຟອນນະ ພິຈາລະນາຄັກໆ ຈະເຫັນເລີຍ ມີແຕ່ຂອງເນົ່າຂອງເໝັນ. ນີ້ຄືການຕັດລາຄະເດ້ ຕັດກາມ. ຫຼັງຈາກຝຶກຈິດແລ້ວມາຕັດກາມ ຕັດກາມລາຄະນີ້ ມີຂີ້ຫຍັງ? ຂີ້ຫູ ຂີ້ຕາ ຂີ້ດັງ ຂີ້ແຂ້ວ ຂີ້ລີ້ນ ຂີ້ໄຄ ຂີ້ ທຸກສິ່ງທຸກຢ່າງ ມີແຕ່ເໝັນໆ ເໝັນຄາວ ມີແຕ່ຂອງເໝັນໝົດເລີຍ. ຂີ້ເລັບຂີ້ມືນີ້ເໝັນ ນ້ຳຍ່ຽວກໍເໝັນ ນ້ຳມູກກໍເໝັນ ນ້ຳລາຍກໍເໝັນ ຂີ້ກໍເໝັນ ອະສຸຈິແຮ່ງເໝັນຄັກ ເໝັນຄາວ. ຢູ່ໃສຂອງຫອມ ມີບໍ່? ມີແຕ່ຂອງເນົ່າຂອງເໝັນ. ໝ່ອງໃດມັນໜ້າລື່ນລົມ ໝ່ອງໃດມັນໜ້າເກີດ ທີ່ວ່າໃຫ້ລຸ່ມຫຼົງໃນໂລກໃບນີ້? ບໍ່ເມື່ອຍບໍ່ ທີ່ເປັນທາດຂອງຮ່າງກາຍ? ບໍ່ເມື່ອຍບໍ່ ຫຼາຍພົບຫຼາຍຊາດ ທີ່ເປັນລູກນ້ອງຂອງຮ່າງກາຍ ຕ້ອງຫາລ້ຽງໃຊ້ລູກນ້ອງຂອງຈິດຕະຫຼອດເລີຍ. ຈິດນີ້ເປັນເຈົ້ານາຍ ສັ່ງ ສັ່ງຢ່າງດຽວ ສັ່ງຮ່າງກາຍໄປຕາຍ ຮ່າງກາຍເຊື່ອກະ ຄວາມເຊື່ອຂອງຄວາມຄິດກໍໄປຕາມແລ້ວ ມັນເຮັດຕາມ. ຈິດເປັນນາຍກາຍເປັນບ່າວ ມັນສັ່ງຫຍັງກໍໄປ. ຍ້ອນຫຍັງ? ຍ້ອນໄປຕາມກິເລດ. ເບິ່ງໂລດ ຄົນໃດຂີ້ຄ້ານນີ້ ຈະບໍ່ມີຄວາມສຳເລັດ. ຄົນຂີ້ຄ້ານນີ້ຈະມັກກິນງ່າຍ ນອນງ່າຍ ເຮັດສິ່ງສະບາຍໆ ຢາກໄດ້ສິ່ງສະບາຍໆ ຢາກເຫັນທຳ ແຕ່ບໍ່ຢາກປະຕິບັດ ຢາກໄດ້ສະມາທິ ແຕ່ບໍ່ທຸ່ມເທ ບໍ່ລົງມື ບໍ່ເຮັດຄວາມພຽນ. ພໍ່ແມ່ຄູບາອາຈານ ຜ່ານວິປັດສະນາກຳມະຖານນະ ໄປຢູ່ພູຢູ່ຜາ ຢູ່ພີປະສາ ຢູ່ຖ້ຳຢູ່ເຫວ ອົດໆຢາກໆ ລຳບາກເຫຼືອເກີນ ອົດເຂົ້ານີ້ ສີ່ຫ້າມື້ ເຈັດແປດມື້ ບໍ່ໄດ້ນອນເດືອນເປັນເດືອນ 2 ເດືອນ ນອນມື້ໜຶ່ງຊົ່ວໂມງໜຶ່ງ ຢ່າງສູງສຸດ 2 ຊົ່ວໂມງ ນິຈະສິກ 7 ມື້ 7 ຄືນ ຄືປຽບສະເໝືອນນັ້ນ ຂ້ານ້ອຍນີ້ແຫຼະ ຢູ່ພູເຂົາຄວາຍ ຢູ່ຖ້ຳ ບາງຄັ້ງ 4 ມື້ລົງມາບິນທະບາດເທື່ອໜຶ່ງ ມື້ໃດກິເລດມັນຂີ້ຄ້ານ ກໍບໍ່ໃຫ້ມັນສັນ ຈົນໝູ່ກັນລະຍານະມິດເອົາເຂົ້າຂຶ້ນໄປໃຫ້ ຢ້ານຕາຍ. ມື້ໃດມັນຟຸ້ງຊ່ານ ຈິດຟຸ້ງຊ່ານ ຖອດອັດສາອອກເລີຍ ໃຫ້ຍຸງຂົບ ຈົນດຳກະຫຼືໝົດເລີຍ. ມື້ໃດນິວອນເຂົ້າຄັກໆ ໄປນັ່ງໜ້າຜາ. ມື້ໃດທີ່ວ່າມັນຢ້ານຫຼາຍໆ ຂຶ້ນໄປນັ່ງຈອມພູ. ຂຶ້ນໄປນັ່ງຈອມພູພຸ້ນ ນັ່ງພິຈາລະນາເດິກໆລົງມາ ຮອດເວລາບິນທະບາດແລ້ວລົງມາແລ້ວ ຟັງສຽງນີ້ ສຽງໄກ່ຮ້ອງ ຄັ້ງໜຶ່ງມັນຮ້ອງທ່ຽງຄືນ 2 ໂມງ 3 ໂມງ 4 ໂມງ ຍ່າງລົງມາແຕ່ພູ ຄ່ອຍໆຍ່າງລົງມາ ງົມມືດງົມເທົາຢູ່ຫັ້ນແຫຼະ ທັງພື້ນບາງຄັ້ງກະຝົນມັນຕົກກະມັນມື່ນນະ ຫີນດຳໆນະ ຕ້ອງໃສ່ຜ້າສີດຳ. ຍ້ອນຫຍັງ? ຍ້ອນວ່າພານມັນຫຼາຍເດ້. ຖ້າໃສ່ຜ້າສີຊົມພູບໍ ສີເຫຼືອງບໍ ຖືກເຂົາ ນາຍພານມັນຫາຍິງຫຼາຍ ຢູ່ໃນພູເຂົາຄວາຍນະ. ເຮົາຕ້ອງລະວັງ ຝຶກປານນັ້ນຜູ້ໃດກໍໜ້ອຍ. ການຍ່າງຈາລິກທຸດົງນີ້ ບາງມື້ເດ້ຂ້ານ້ອຍ ບາງມື້ໄດ້ສັນນົມປັງຂ້ານ້ອຍ ບາງມື້ບໍ່ໄດ້ສັນເລີຍ. ບາງມື້ໄດ້ສັນແຕ່ນົມ ບາງມື້ໄປຫາເກັບເອົານ້ຳໃນຜີປ່າຊ້າ. ຄວາມລຳບາກ ຕ້ອງອົດທົນເດ້ຂ້ານ້ອຍ ເບິ່ງຈິດຕົວເອງຄັກໆ. ຖ້າເກີດວ່າເຮົາພໍໃຈໃນການຄົບການສັນ ພໍໃຈໃນທີ່ມັນກິນແລະມັນນອນ ເຮົາຈະເຂົ້າບໍ່ຮອດພະພຸດທະອົງເຮົາໃດ໋. ໃຜຢາກເຂົ້າຮອດເພິ່ນ ຢາກເຂົ້າໄປໃກ້ໆເພິ່ນ ເຮົາຕ້ອງມີຄວາມພຽນ ເພີ່ມສັດທາ. ຮອດເວລາແລ້ວຕ້ອງຕື່ນ ຕື່ນປຶບລຸກໄປນັ່ງສະມາທິໂລດ ບໍ່ຕ້ອງນອນຕໍ່ຂ້ານ້ອຍ. ການຝຶກນີ້ ຕີ 1 ຕີ 2 ຂ້ານ້ອຍນອນນະ 11 ໂມງຂ້ານ້ອຍ ໄປຫາຕີ 1 ຂ້ານ້ອຍກໍຕື່ນລະ 3 ຊົ່ວໂມງ 2 ຊົ່ວໂມງເຄິ່ງ 3 ຊົ່ວໂມງ ຍ່າງລຸກແລ້ວກໍເຮັດທຸລະສ່ວນຕົວແລ້ວລະປຶບ ເຂົ້າທາງຍ່າງຈົງກົມ ປູລານທຳ ນັ່ງສະມາທິ ແຍ່ງກັນ ແຍ່ງກັນເຮັດຂໍ້ວັດ ຜູ້ໃດຕື່ນກ່ອນຜູ້ນັ້ນໄດ້ເຮັດ ຜູ້ໃດຕື່ນຫຼັງກໍບໍ່ໄດ້ເຮັດແລ້ວ. ຖືວ່າເຮົາຂາດຄວາມພຽນໄປ ຜູ້ຕື່ນນຳຫຼັງກໍໄດ້ ບາງທີຕື່ນພ້ອມກັນ ເຮັດພ້ອມກັນ ຊ່ອຍກັນ. ນີ້ເດ້ ເຮົາຈັ່ງຊິໄດ້ສະມາທິໄດ້ ບໍ່ແມ່ນວ່າກິນຫຼາຍ ນອນຫຼາຍ ເວົ້າຫຼາຍ ຂີ້ຄ້ານຫຼາຍ ຈະຊິບໍ່ໄດ້ຫຍັງເລີຍ ເສຍຊາດເກີດແລ້ວລະ ຕົວນີ້. ກິນໜ້ອຍ ນອນໜ້ອຍ ເວົ້າໜ້ອຍ ເຮັດຫຼາຍ ຄວາມພຽນຫຼາຍ ເພີ່ມພູນສັດທາ ວິລິຍະ ເບິ່ງລົມ ເບິ່ງຈິດ ເບິ່ງຄວາມຄິດ ຕັດຄວາມປຸງແຕ່ງອອກ ໃຫ້ສະຕິຢູ່ທາງກາງ ບໍ່ຍິນດີ ແລະ ບໍ່ຍິນຮ້າຍ ບໍ່ໃຫ້ຄົບຄົນທີ່ວ່າບໍ່ດີ. ບໍ່ດີນີ້ຄືມັນຄິດບໍ່ດີອະ ບໍ່ຕ້ອງຄົບມັນ ເພາະຄົນດີກັບຄົນຊົ່ວມັນຢູ່ຄົນດຽວກັນ ມັນຈິດອັນດຽວກັນ. ເວລາມັນຄິດດີມັນກໍເປັນຄົນດີ ເວລາມັນຄິດບໍ່ດີກໍເປັນຄົນບໍ່ດີ. ເຮົາບໍ່ຕ້ອງຄົບມັນ ຄົນບໍ່ດີນະ ມັນຄິດຫຍັງກໍເລື່ອງຂອງມັນ ປ່ອຍມັນ. ຄວາມຄິດເປັນຂອງອະນິດຈັງ ເປັນຂອງບໍ່ທ່ຽງເດ້. ເຮົາຄິດໃນແງ່ບວກສະເໝີ ນັກບຳເພັນພຽນພາວະນານີ້ ເຫັນບໍ່? ເປັນຫຍັງຄົນເຮົາ ພໍ່ແມ່ຄູບາອາຈານ ເປັນຫຍັງຈຶ່ງລັງເລສົງໄສ? ຍ້ອນຫຍັງ? ຍ້ອນຄວາມຄິດບໍ່ດີນີ້ແຫຼະ. ສົງໄສນັ້ນສົງໄສນີ້ ສົງໄສຢູ່ເລື້ອຍໆ ບໍ່ມີມື້ສິ້ນສຸດ. ໄອ້ໂຕສົງໄສນີ້ຄືນິວອນຫ້າ ຕົວປັ່ນປ່ວນ ຕົວເກາະເຮົາເດ້. ເຮົາກໍເລີຍບໍ່ສະຫງົບ ເຮົາກໍເລີຍຟຸ້ງຊ່ານຕະຫຼອດ. ເບິ່ງມັນ ມັນສົງໄສຫຍັງ ບໍ່ຕ້ອງສົນໃຈຫຍັງ ບໍ່ຕ້ອງຮູ້ເລື່ອງຫຍັງ ປະຕິບັດທຳນີ້ ແຄ່ຮູ້ລົມ ຮູ້ຈິດ ຮູ້ຄວາມຄິດ ມີສະຕິຄຸມອະກຸສົນນະພໍ. ບໍ່ມີຜິດ ຂໍພຽງເຮົາບໍ່ລົດລະຄວາມພຽນຂອງເຮົາ. ສິ່ງໃດມັນເປັນກິເລດ ເຮົາລະມັນ ເຮົາຖິ້ມມັນ. ສິ່ງໃດບໍ່ດີ ເຮົາຖິ້ມມັນ. ບໍ່ມີຜິດພາດເລີຍ. ເດີນຕາມອົງສຳມາສຳພຸດທະເຈົ້າ ມັກອົງແປດ ຮັກສາສິນ ບຳເພັນພຽນພາວະນາ ບໍ່ມີຜິດ. ຂໍພຽງແຕ່ວ່າເຮົາລະອັນພວກທີ່ລັງເລສົງໄສນັ້ນອອກໄປຊະ. ບໍ່ຕ້ອງສົນໃຈມັນ ບໍ່ຕ້ອງໄປຄິດຕໍ່ ບໍ່ຕ້ອງໄປປຸງແຕ່ງຕໍ່ກັບມັນ. ມັນຄິດມາປຶບ ຖິ້ມມັນ ເພັ່ງໃສ່ລົມ. ຄິດມາປຶບ ຖິ້ມມັນ ເພັ່ງໃສ່ລົມ ຈົບ. ມັນຄິດຫຍັງກໍເລື່ອງຂອງມັນ ປ່ອຍມັນໄປ. ເພາະວ່າຄວາມຄິດມັນພາເຮົາທຸກຫຼາຍພົບຫຼາຍຊາດແຫຼະ. ຄວາມຄິດນີ້ແຫຼະພາເຮົາຈົມ. ມັນຈະຄິດດີ ເຮົາກໍເບິ່ງມັນ ການເວົ້າມັນ ມັນຈະເວົ້າອອກມາດີ. ຖ້າມັນຄິດບໍ່ດີ ການເວົ້າອອກມາມັນກໍເວົ້າບໍ່ດີ. ການວາຈາມັນຈະບໍ່ດີ ການກະທຳມັນກໍບໍ່ດີ. ຖ້າເຮົາບໍ່ມີສະຕິໄປຄຸມມັນໄດ້. ຖ້າເຮົາມີສະຕິຄຸມມັນ ໃຫ້ມັນຄິດດີ ເວົ້າດີ ກະທຳດີ ຄິດໃນແງ່ບວກຕະຫຼອດ ໃຫ້ມີເມດຕາຕະຫຼອດເລີຍ ຈິດມັນກໍຈະອີ່ມບຸນເດ້. ອີ່ມບຸນແລ້ວມັນຈະເກີດປີຕິເດ້. ມັນມີຄວາມລະອາຍຕໍ່ບາບເດ້. ມັນຈະອີ່ມເອີບເລີຍ. ເຫັນຜູ້ນັ້ນກໍສົງສານ ເຫັນຜູ້ນີ້ສົງສານ ມັນຈະມີເມດຕາ ມັນຈະອະນຸເຄາະ ຊຶ່ງກັນແລະກັນ. ໃຜເປັນຫຍັງມັນກໍຊິຊ່ອຍເຫຼືອ ໃຜຂາດຫຍັງມັນຊິເຕີມໃຫ້ ທຸກສິ່ງທຸກຢ່າງ. ໃຫ້ເຮົາເບິ່ງມັນຄັກໆໄດ໋. ຢ່າສູ່ເຊື່ອຄວາມຄິດ ຄິດແນວຊົ່ວໆ ຢ່າໄປເຊື່ອມັນ ຄິດແນວອະກຸສົນຢ່າໄປເຊື່ອມັນ ລະມັນຖິ້ມໂລດ. ເພາະວ່າເຮົາເກີດມາເປັນຄົນນີ້ນະ ມີໂອກາດເທື່ອດຽວນີ້ໄດ໋. ຢ່າຫວັງເດ້ວ່າຊິເກີດອີກຊາດໜ້າເດ້. ເກີດມາແລ້ວ ຕັກນ້ຳໃຫ້ມັນເຕັມ ຢ່າສູ່ລໍຊາດໜ້າ. ຄັນລໍຊາດໜ້າແລ້ວເຈົ້າປະໝາດແລ້ວ ເຈົ້າຊິບໍ່ມີໂອກາດ. ເຈົ້າຮູ້ແລ້ວວ່າທາງໂລກນະ ມັນບໍ່ໄດ້ມີຫຍັງເລີດຫຼູ ປະເສີດເລີດຫຼູເຫຼືອເກີນ ມີແຕ່ທາງຕັນ ໄລ່ໃຫ້ກໍໄດ້ ທາງໂລກນີ້. ມີຫຍັງ? ມີເງິນ ມີຊື່ສຽງ ມີອຳນາດ ສ້າງຄອບຄົວ ມີໜ້າມີຕາ ສຸດທ້າຍມາ ມີຊື່ສຽງ ດຽວເຂົາກໍລືມ ດຽວກໍຕາຍ. ຢູ່ໃສ ສ່ວນບຸນທີ່ຈະໄປຕໍ່ໄດ້? ເມື່ອເຮົາເກີດມາສະຫວ່າງແລ້ວ ເຮົາຕ້ອງໄປສະຫວ່າງ ຄືການຮັກສາສິນ ບຳເພັນພຽນ ພາວະນາ ຈະເລີນເມດຕາ ສ້າງຄວາມພຽນໃຫ້ມັນຫຼຸດພົ້ນໃນຊາດນີ້. ຢ່າໄປຫວັງຈະເປັນເທວະດາ ຢ່າຫວັງວ່າເປັນນັ້ນເປັນນີ້ເລີຍ ບໍ່ຕ້ອງຫວັງ ໃຫ້ມັນຫຼຸດໂລດ ຫຼຸດ ຈິດໄດ້ຫຼຸດ ຫຼຸດອອກຈາກອາສະວະທັງຫຼາຍທັງປວງ ອອກຈາກຄວາມຊົ່ວໆ ຄວາມຄິດຊົ່ວໆ ຄວາມຄິດບໍ່ດີ ຄວາມລາຄະ ໂທສະ ໂມຫະ ຄວາມຄິດອະກຸສົນນະ ມັນອອກຈາກບ່ວງພະຍາມານ ຫັກຫ່ວງບ່ວງພະຍາມານ ຄວາມລັງເລສົງໄສ ຄວາມພໍໃຈ ຄວາມບໍ່ພໍໃຈ ອອກຈາກສິ່ງນີ້. ອັນນີ້ຄືອາສະວະທີ່ເຮັດເປັນວົງຈອນໃຫ້ວຽນວ່າຍຕາຍເກີດ ໃຫ້ເຮົາຫຼົງຢູ່ໃນວັດຕະນີ້ ສັງສາລະວັດນີ້. ມັນເອົາເງິນມາລໍ້ບ້າງ ເອົາຍາດໂຍມງາມໆມາລໍ້ບ້າງ ເອົາຄວາມດີໆມາລໍ້ບ້າງ ເຈົ້າກໍຕິດແລ້ວບາດນີ້ ເຈົ້າກໍໄປບໍ່ໄດ້ແລ້ວບາດນີ້. ເພາະສະນັ້ນ ເຮົາຝຶກສະຕິໃຫ້ໄປຄຸມທຸກສິ່ງທຸກຢ່າງ ແລ້ວກໍຈົບ. ສະຕິໂຕດຽວ ຄຸມຄວາມຄິດອະກຸສົນ ຄຸມຄວາມຄິດຊົ່ວໆ ບໍ່ໃຫ້ມັນລັງເລສົງໄສຫຍັງເລີຍ. ເຊື່ອໝັ້ນໃນອົງສຳມາສຳພຸດທະເຈົ້າ ເຊື່ອໝັ້ນໃນພະທຳຄຳສອນ ເປັນຫົນທາງທີ່ເຮັດໃຫ້ເຮົາພໍ້ແສງສະຫວ່າງ. ແສງສະຫວ່າງນີ້ຄືທາງຫຼຸດພົ້ນເດ້ ຫຼຸດຈາກອາສະວະທັງຫຼາຍທັງປວງນີ້ ຫຼຸດຈາກຄວາມຄິດທີ່ຊົ່ວໆນີ້ ຄວາມຄິດອະກຸສົນນີ້. ຖ້າເກີດວ່າເຮົາຫຼຸດອອກແລ້ວໃດ໋ ຈິດເຮົານີ້ຈະຕັ້ງໝັ້ນເລີຍ ຈະຕັ້ງໝັ້ນຢູ່ທາງກາງ ບໍ່ຍິນດີ ແລະ ບໍ່ຍິນຮ້າຍ ຈະມີສະຕິຄຸມຄວາມຄິດສອງຢ່າງນີ້ ຄຸມເລີຍ ພໍໃຈກໍຄຸມ ບໍ່ພໍໃຈກໍຄຸມ ຄຸມຢູ່ທາງກາງນີ້ ເບິ່ງມັນ ຈອບເບິ່ງມັນຢູ່ນີ້ ມັນຊິເຫຼືອຫຍັງ ເຫຼືອອາສະວະ. ເວລາມັນຍິ້ມບໍ່ອອກນີ້ ສະແດງວ່າມີລາຄະ ຍັງມີລາຄະຢູ່. ມັນບໍ່ພໍໃຈ ສະແດງວ່າຍັງມີລາຄະຢູ່ ມັນຍັງລຳອຽງຢູ່ ຍັງໄປຂ້າງໃດຂ້າງໜຶ່ງຢູ່. ເຮົາເບິ່ງມັນ ນີ້ແຫຼະເຮັດໃຫ້ຈິດເຮົາລວມນີ້. ຄັນໃຜເບິ່ງຈິດຕົວເອງອອກນີ້ ເຂົາເອີ້ນຫຍັງ? ພາສາບາລີ ເຈຕະສິກ ຂ້ານ້ອຍກໍບໍ່ຮູ້ຄືກັນ. ແຕ່ວ່າຂ້ານ້ອຍໃຊ້ພາສາງ່າຍໆ ຄືເບິ່ງຈິດ ໃຫ້ເຫັນຄວາມຄິດຕົວເອງ ໃຫ້ເຫັນຄວາມປຸງແຕ່ງຕົວເອງ. ນີ້ເຮົາມາຝຶກຈິດ ຈິດທີ່ຝຶກດີແລ້ວ ຍ່ອມໄປສູ່ສຸຄະຕິ. ຄັນຈິດທີ່ຍັງບໍ່ຝຶກເດ ຍ່ອມໄປໃສ? ກໍຍ່ອມມີແຕ່ຖັງຂີ້ເຫຍື້ອ ໄປເກັບເລື່ອງຄົນອື່ນເຂົາມາໃສ່ຖັງຂີ້ເຫຍື້ອ ແລ້ວກໍຟຸ້ງຊ່ານແຫຼະ ມີແຕ່ລາຄະ ໂທສະ ໂມຫະ ມີແຕ່ຄວາມບໍ່ພໍໃຈ ມີແຕ່ຄວາມທຸກ ມີແຕ່ຄວາມເສົ້າໝອງ. ຖ້າເກີດເຮົາປິດຖັງຂະຫຍະ ມີແຕ່ຊັກ ມີແຕ່ຟອກ ດ້ວຍອານາປານະສະຕິ ດ້ວຍສະມາທິ ດ້ວຍສະມະຖະ ຊັກມັນອອກໄປ ຕັດມັນອອກໄປ ບໍ່ເອົາເລື່ອງຄົນອື່ນເຂົາມາເວົ້າ ບໍ່ເອົາເລື່ອງຄົນອື່ນເຂົາມາເກັບໃສ່ໃຈຕົວເອງ ມີແຕ່ລະຖິ້ມ ມີແຕ່ລະ ມີແຕ່ປ່ອຍ ຮູ້ແລ້ວລະ ຮູ້ແລ້ວປ່ອຍ ຮູ້ແລ້ວວາງ. ນີ້ຜູ້ທີ່ມີສະຕິປັນຍາ ຮູ້ແລ້ວລະ ຮູ້ແລ້ວປ່ອຍ ຮູ້ແລ້ວວາງ. ບໍ່ແມ່ນຮູ້ແລ້ວສະສົມເດ້ ແລ້ວໄປເກັບອອກແລ້ວລະເບີດ ບໍ່ແມ່ນເດ້. ອັນນັ້ນບໍ່ແມ່ນເສັ້ນທາງຂອງພະທຳຄຳສອນ. ຜູ້ທີ່ມີສະຕິປັນຍານີ້ ໂອ້ ຮູ້ຈັກທຳມະຊາດມັນເປັນແບບນີ້ ແລ້ວເຮົາກໍປ່ອຍ ແລ້ວກໍວາງ ບໍ່ຕ້ອງໄປຍຶດ ບໍ່ຕ້ອງໄປຖືກັນ. ໂຕໃດພາຍຶດກໍໂຕຮັກ ໂຕຫວງ ໂຕບ່ວງພະຍາມານນັ້ນແຫຼະ. ເຮົາໄປບໍ່ໄດ້ເດ້ພວກນີ້ເດ້. ເຮົາລະສິ່ງພວກນີ້ໄດ້ ເຮົາຈຶ່ງຊິໄປໄດ້ເດ້. ຕ້ອງບໍ່ມີຫຍັງເນາະ. ມື້ນີ້ມື້ 15 ຄ່ຳ ມື້ທີ່ພະພຸດທະອົງເຮົາຕັດສະຮູ້ເປັນອົງສຳມາສຳພຸດທະເຈົ້າ. ໃຜຢາກນິສະສິກ ນັ່ງສະມາທິໝົດຄືນ ຄູບາຂໍອະນຸໂມທະນາສາທຸນຳ. ໃຫ້ອິນຊີແຂງກ້າເດ້. ຄູບານີ້ຢູ່ພູເຂົາຄວາຍນີ້ ຄູບາອະທິຖານເດືອນໜຶ່ງອະ ບໍ່ນອນອະ. 7 ມື້ 14 ມື້ນີ້ບໍ່ເວົ້າເຖິງ. ຕອນຄູບາເຂົ້າສະມາທິໜັກໆ ດັບແທບ 3 ມື້ 2 ມື້ ຢ່າງບາມື້ ມື້ໜຶ່ງອະ ດັບຄູ່ມື້ອະ ເກືອບ 3 ເດືອນ. ຄວາມພຽນຄູບານັ້ນບໍ່ຕ່ຳກວ່າມື້ໜຶ່ງ 13 ຊົ່ວໂມງ 13 14 15 16 ທັງນັ່ງ ທັງຍ່າງ ທັງນອນ ທັງເອນກລາຍ ສະຫຼັບສັບປ່ຽນກັນຢູ່ຈັ່ງຊີ້. ອັນຫີນດຳໆນັ້ນ ຍ່າງໄປຍ່າງມາຈົນຂາວອະ. ຢູ່ໃນຖ້ຳ ຄູບາກໍບໍ່ເຄີຍລົດລະຄວາມພຽນຄູບາຕະຫຼອດ ຈົນຮອດມື້ນີ້. ຄັນໃຜຢາກໄດ້ສະມາທິ ຢາກໄດ້ສະມະຖະ ໄປຕັດຄວາມຄິດຄວາມປຸງແຕ່ງເດ້. ບໍ່ແມ່ນຈະໄປມີລິດມີເດດເດ້ ບໍ່ເອົາເດ້. ການເພັ່ງລົມໃຫ້ມີກຳລັງ ໄປຕັດຄວາມຄິດຄວາມປຸງແຕ່ງ ໃຫ້ຈິດມັນມີພະລັງ ບໍ່ໃຫ້ມັນເມື່ອຍ. ເຫັນບໍ່ ເວລາເຮົາຍ່າງ ຍ່າງປຶບ ຊາດແບັດເຕີຣີ 5 ທີ 10 ທີ ສະຫວ່າງສະໄຫວຫວັ່ນໄຫວເລີຍ. ຄົນທີ່ລ້າງຈິດໃຫ້ຂາວສະອາດນີ້ນະ ການແຜ່ເມດຕານີ້ ມັນຈະໄປໄດ້ໄກທີ່ສຸດເລີຍ ສາມໂລກະທາດເລີຍ ຮອດໝົດເລີຍ ທົ່ວເຖິງກັນໝົດເລີຍ. ຄົນທີ່ໄປ ແຜ່ໄປບໍ່ເຖິງກະຄົນທີ່ຍັງມີລາຄະ ໂທສະ ໂມຫະ ຍັງມີອາຄາດພະຍາບາດບຽດບຽນຢູ່ ນີ້ຄືແຜ່ເມດຕາໄປບໍ່ໄດ້. ຖ້າຈິດເຮົາສະອາດແລ້ວນະ ໂອ້ຍ ນັ່ງສະມາທິມົງໃດນີ້ ແຜ່ເມດຕານີ້ໄປທົ່ວເຖິງ. ອັນນີ້ຄູບາໄດ້ຍິນຈາກພໍ່ແມ່ຄູບາອາຈານເພິ່ນເວົ້າ ແຕ່ຄູບາກໍບໍ່ຮູ້ວ່າຄົນຈິດສະອາດນີ້ ຄົນທີ່ບໍ່ມີລາຄະ ໂທສະ ໂມຫະ ບໍ່ມີຄວາມອາຄາດພະຍາບາດ ມີແຕ່ຄວາມເມດຕາ ຈິດໃສ ໃສສະອາດນີ້ ແຜ່ເມດຕາທົ່ວເຖິງໝົດເລີຍ. ເພາະສະນັ້ນເຮົາຕັ້ງໃຈເດ້ ຢ່າໃຫ້ເສຍວ່າເຮົາເປັນນັກປະຕິບັດ ຢ່າໃຫ້ເສຍວ່າເຮົາເປັນນັກຕໍ່ສູ້ ຢ່າໃຫ້ເສຍວ່າເຮົາເກີດມາພໍ້ພະທຳຄຳສອນແລ້ວ ຢ່າໃຫ້ເສຍ ມີແຕ່ໃຫ້ລົງມືທຳການປະຕິບັດໃຫ້ເຂັ້ມຂຸ້ນ. ເຫຼືອອີກເສັ້ນທາງນີ້ ຈະຕໍ່ສູ້ກັນໄປເລື້ອຍໆ ເຫຼືອອີກປະມານ ໜ້າຈະໄດ້ບໍ່ປະມານ 20 ມື້ ຫຼື 15 ມື້ ໜ້າຊິຮອດເສັ້ນໄຊ ເພາະວ່າຍັງອີກໝູ່ບ້ານ ເຮົາຊິເຂົ້າອອກ ຈະບໍ່ໄດ້ຜ່ານຕົວເມືອງ ມັນຈະໄປຕາມຊົນເຜົ່າລາວເທິງຕະຫຼອດເລີຍ ຈົນຮອດພູກະປີດເລີຍ. ເພາະສະນັ້ນ ຂໍໃຫ້ຍາດໂຍມຜູ້ທີ່ຢູ່ທາງບ້ານ ໃຜຢາກໄດ້ບຸນນຳກະ ສິ່ງທີ່ຄູບາໄດ້ບຳເພັນພຽນພາວະນາກັບຄະນະຈາລິກທຸດົງ ໃຜຢາກໄດ້ບຸນນຳກະແຊເປັນທຳມະທານ. ບຸນກຸສົນໃດທີ່ພໍ່ແມ່ຄູບາອາຈານໄດ້ບຳເພັນພຽນພາວະນາ ກະຂໍໃຫ້ຂ້ານ້ອຍມີສ່ວນບຸນ ກະກົດໄລກົດແຊຊ່ອຍກັນເປີດເຜີຍເນາະ ພະທຳຄຳສອນ ໂດຍການບຳເພັນພຽນພາວະນາ. ບຸນກຸສົນໃດທີ່ຄະນະຈາລິກທຸດົງໄດ້ບຳເພັນພຽນພາວະນາ ກໍຂໍໃຫ້ຍາດໂຍມຈົ່ງມີສ່ວນແຫ່ງບຸນ ບໍລິສັດທັງສີ່ ທັງຍາດໂຍມອຸປະຖຳຄ້ຳຊູມາຕະຫຼອດ ທີ່ບໍ່ວ່າຢູ່ໃນຕ່າງເມືອງຕ່າງແຂວງ ແລະ ຕ່າງປະເທດ ທຸກໆຍາດໂຍມບໍລິສັດທັງສີ່ເນາະ ຈົ່ງມີສ່ວນແຫ່ງບຸນ ຈົ່ງເຫັນແຈ້ງໃນທຳຕາມຄວາມເປັນຈິງເນາະ ຢ່າເຈັບຢ່າຈົນທຸກຄົນດ້ວຍເຖີດ ສາທຸ.